ດວງຂອງຄົນເຮົານີ້ມັກຝາກໃຈໄວ້ຜິດທີ່. ທ່ານຜູ້ຟັງຄັບ, ລາຍການສຽງທຳນຳມາເລົ່ານີ້ ພາໃຫ້ທຸກຄົນມາເບິ່ງທຳມະໃນເລື່ອງຂອງດວງ, ບໍ່ວ່າເຮົາຊິດວງດີ ຈັ່ງຊິດີໄດ້ຈັ່ງໃດ, ບໍ່ວ່າເຮົາຊິດວງຕົກ ຈັ່ງຊິຊວຍໄດ້ຈັ່ງໃດ. ມື້ນີ້ເຮົາຊິພາມາຄຸຍກັນໃຫ້ມັນເຫັນກັບຕາວ່າ ສິ່ງທີ່ເຮົາໄດ້ເຫັນ, ສິ່ງທີ່ເຮົາໄດ້ຍິນກັບຫູ, ສິ່ງເຮົາໄດ້ຮູ້ດ້ວຍໃຈນີ້, ທຳມະຂອງພະພຸດທະເຈົ້າເພິ່ນເວົ້າເລື່ອງດວງວ່າຈັ່ງໃດແດ່ນໍ? ພະພຸດທະເຈົ້າເພິ່ນຕັດວ່າ, ພິກສຸທັງຫຼາຍ, ຕະຖາຄົດບໍ່ສັນເສີນການທຳນາຍລາງບອກເຫດ, ບໍ່ສັນເສີນການດູເລີກຍາມ, ບໍ່ສັນເສີນການຄາດເດົາດວງຊະຕາ. ອັນນີ້ຄຳຂອງພະພຸດທະເຈົ້າໄດ້ຕັດໄວ້ແລ້ວເດ້. ແຕ່ວ່າເຮົາເຫັນຈັ່ງໃດລະຄັບ? ເຮົາກໍເຫັນວ່າຍາພໍ່ອົງນັ້ນອົງນີ້, ວັດນັ້ນວັດນີ້ ເບິ່ງດວງຄືຄິວແທ້ວ່າຊັ້ນ, ຄືຕົງແທ້, ເພິ່ນແມ່ນໆວ່າຊັ້ນ, ກະແຫ່ໄປ ເໝົາລົດໄປພຸ້ນແລ້ວ. ຫາຮູ້ໄໝວ່ານີ້ຄຳຂອງພຸດທະເຈົ້າເພິ່ນຫ້າມໃຫ້ ບໍ່ໃຫ້ພິກສຸນີ້ ທີ່ເປັນລູກສິດຂອງເພິ່ນເນາະ ໃຫ້ເປັນການສະໜັບສະໜູນ, ບໍ່ສັນເສີນວ່າຊັ້ນເຖາະ, ທຳນາຍດວງຊະຕາບອກເຫດຕ່າງໆ. ເພິ່ນວ່າແບບນີ້ ທ່ານຜູ້ຟັງ, ກໍຄືການທີ່ເຮົາໄປເບິ່ງດວງນີ້ ໄປຖາມໝໍວ່າ ປີນີ້ດວງດີບໍ່ຍາພໍ່? ຊິໄດ້ງານບໍ່? ຍາມໃດຊິໄດ້ຜົວ? ຍາມໃດຊິໄດ້ເມຍ? ຈິປາທະເລື່ອງຕ່າງໆ ມັນບໍ່ໄດ້ພາໃຫ້ເຮົາພົ້ນທຸກເລີຍ. ມັນມີແຕ່ພາເຮົາໄປຝາກຊີວິດໄວ້ກັບສິ່ງອື່ນໆເລື້ອຍໆ, ກໍຫຼົງນຳຈອມປວກ, ຕົ້ນໄມ້, ລຸກຂະ, ເທວະດາ ອີ່ຫຍັງຕ່າງໆຫັ້ນນະ. ພຸດທະເຈົ້າເພິ່ນໄດ້ຕັດໄວ້ໃນພະໄຕປິດົກ. ແທນທີ່ຊິໃຊ້ເຫດ ແລະ ຜົນຢ່າງມີສະຕິ. ລອງຄິດເບິ່ງເນາະ, ຖ້າຄົນເຮົານີ້ ຖ້າຄົນເຮັດນາຢູ່, ຍາມເຮົາຫວ່ານເຂົ້າ ບໍ່ໄດ້ຫວ່ານຕາມດວງເດ້, ແຕ່ຫວ່ານຕາມດິນ, ຕາມນ້ຳ, ຕາມຟ້າ, ຕາມລົມນະ. ຖ້າຝົນບໍ່ຕົກ ຕ້ອງສູບນ້ຳ, ຖ້າຫຍ້າຂຶ້ນເຮັດຈັ່ງໃດ? ກໍຕ້ອງຖາງອອກ, ກໍຕ້ອງຖອນອອກ. ຖ້ານົກກິນເມັດມັນ, ເມັດເຂົ້າ, ເຮົາກໍຕ້ອງໄລ່ມັນໜີ. ຊິໄປໂທດດວງນີ້ມັນບໍ່ໄດ້ດອກ ທ່ານຜູ້ຟັງ. ຍ້ອນເພາະວ່າຫຍັງ? ເພາະວ່າເຫດມັນຢູ່ຕໍ່ໜ້າເຮົານີ້ລະ, ເຮົາຕ້ອງເຮັດ. ພຸດທະເຈົ້າຕັດວ່າ ຕະຖາຄົດສັນເສີນທຳອັນອາໄສເຫດ, ຜູ້ເຫັນເຫດເຫັນຜົນ ຜູ້ນັ້ນເຫັນທຳ. ໝາຍຄວາມວ່າ ຖ້າເຮົາຢາກຮູ້ວ່າຊີວິດເຮົານີ້ເປັນແນວໃດ, ໃຫ້ເບິ່ງເຫດທີ່ເຮົາເຮັດ, ບໍ່ແມ່ນໄປເບິ່ງຟ້າເບິ່ງດາວ. ຊີວິດມັນບໍ່ໄດ້ເປັນເຫດທີ່ຖືກຕ້ອງ. ຊີວິດເຮົານີ້ມັນເກີດຈາກການກະທຳຂອງເຮົາເທົ່ານັ້ນແຫຼະ, ບໍ່ແມ່ນຈາກຕົວເລກໃນປະຕິທິນ. ສະໄໝພຸດທະການນີ້ ມີພາມຢູ່ຄົນໜຶ່ງ ໄປເບິ່ງດວງກັບອາຈານ. ໝໍດູກໍເລີຍເວົ້າວ່າ ຖ້າເຈົ້າບວດ ຊີວິດເຈົ້າຊິລຸງເຮືອງ ວ່າຊັ້ນ. ເຂົາກໍເລີຍໄປບວດ, ແຕ່ໃຈບໍ່ໄດ້ຢາກໄປປະຕິບັດທຳດອກ, ຢາກມາຕາມດວງທີ່ໝໍນີ້ ຄູບາອາຈານຄົນນັ້ນເພິ່ນບອກ. ສຸດທ້າຍແລ້ວ ປະຕິບັດບໍ່ໄດ້, ທໍ້, ກໍໄດ້ສຶກກັບໄປ. ພຸດທະເຈົ້າກໍໄດ້ເວົ້າວ່າ ຄືຜູ້ທີ່ຫວັງຜົນໂດຍບໍ່ເຮັດເຫດນີ້ ຍ່ອມບໍ່ໄດ້ຜົນນັ້ນ. ພຸດທະເຈົ້າຕັດວ່າຈັ່ງຊັ້ນ. ໝາຍຄວາມວ່າດວງທີ່ວ່າດີປານໃດກໍຊ່າງ, ຖ້າໃຈເຈົ້າຍັງຂີ້ຄ້ານຂີ້ກຽດ, ຍັງບໍ່ມີຄວາມຕັ້ງໃຈພໍນີ້, ຊີວິດເຈົ້າມັນກໍບໍ່ດີໄດ້ດອກ. ເພາະວ່າມັນຊິດີໄດ້ຈາກການກະທຳຂອງເຈົ້າເທົ່ານັ້ນ, ບໍ່ໄດ້ມາຈາກພວກໂຊກຊະຕາລາສີອີ່ຫຍັງທັງນັ້ນ. ແລະເປັນຫຍັງລະຄົນເຮົາຈັ່ງຕິດດວງ? ເຫດຜົນດຽວລະພີ່ນ້ອງ, ເພາະວ່າໃຈເຮົາມັນມີຄວາມຢ້ານ, ມີຄວາມກົວ, ຢ້ານເຮົາລົ້ມເຫຼວ, ຢ້ານບໍ່ມີຄົນຮັກ, ຢ້ານຈົນ, ຢ້ານອະນາຄົດເຈົ້າຂອງບໍ່ແນ່ນອນ ວ່າຊັ້ນ. ມັນເລີຍມີຄວາມຖືວ່າຕ້ອງຖືຕົວເລກ, ຖືດວງ, ຖືເລີກ, ແຕ່ລືມຖືສະຕິເຈົ້າຂອງຊັ້ນເດ້ບາດນີ້, ລືມຖືເຫດແລະຜົນ. ພຸດທະເຈົ້າເພິ່ນວ່າ ຜູ້ທີ່ກົວຍ່ອມຍຶດຖືສິ່ງທີ່ໄມ່ຄວນຍຶດ. ຢຸດຖາມດວງ, ແຕ່ໃຫ້ເຮົາຖາມເຫດເຖີດ. ຖາມວ່າເຮົາເຮັດຫຍັງຢູ່? ຖາມເຈົ້າຂອງເບິ່ງ. ພ້ອມບໍ່? ຂະຫຍັນຢູ່ບໍ່? ຈິງໃຈຢູ່ບໍ່? ອັນນີ້ຄືດວງຈິງໆຂອງເຮົາເດ້. ໃຊ້ໂຍນິໂສມະນະສິການ ກໍຄືການຄິດໃຫ້ເປັນເຫດເປັນຜົນ, ບໍ່ຄິດຕາມຄວາມກົວ. ເຮັດເຫດໃຫ້ດີ, ຜົນດີຕາມມາເອງ. ພຸດທະເຈົ້າຕັດວ່າ ເມື່ອເຫດພ້ອມ ຜົນຍ່ອມເກີດເອງ ໄມ່ຕ້ອງອ້ອນວອນ. ລາຍການສຽງທຳນຳມາເລົ່ານີ້ ຂໍສະຫຼຸບສັ້ນໆໃຫ້ທ່ານຜູ້ຟັງກໍຄື ດວງບໍ່ໄດ້ພາຊີວິດເຮົາໄປໃສດອກ, ແຕ່ເຫດທີ່ເຮົາສ້າງນັ້ນແຫຼະ ມັນຊິພາຊີວິດເຮົາໄປ. ບໍ່ຕ້ອງໄປຢ້ານວ່າດວງເຮົາຕົກ, ບໍ່ຕ້ອງໄປລໍມື້ດວງຂຶ້ນ. ເຮັດໃຈໃຫ້ຂຶ້ນກັບຊີວິດທີ່ມັນຕັ້ງໝັ້ນໄວ້ກັບໂຕເຈົ້າຂອງ, ເຮັດເຫດໃຫ້ດີ ຜົນກໍຊິດີນຳແນ່ນອນ. ທ່ານຜູ້ຟັງ ຂໍໃຫ້ມື້ນີ້ທຸກທ່ານໄດ້ຟັງທຳມະ ແລ້ວກໍເອົາດວງຂອງເຈົ້າຂອງ ຄືຄວາມເຊື່ອເຈົ້າຂອງນີ້ ເຮັດເຫດໃຫ້ຖືກຕ້ອງ.